ຊີວິດຄົນເຮົາກໍສ່ຳນີ້, ສຳເລັດເຂົາກໍອິດສາ, ລົ້ມເຫຼວມາເຂົາກໍດູຖູກ. ຕອນຮຸ່ງເຮືອງມີແຕ່ຄົນຕອມ, ຕອນລ່ວງລົງມາມີແຕ່ຄົນຢຽບຊ້ຳ. ມີເງິນຄຳໂມ້ກໍກາຍເປັນປັດຊະຍາ, ບໍ່ມີເງິນເວົ້າປັດຊະຍາເຂົາກໍວ່າປັນຍາອ່ອນ. ຕາຍຢູ່ໃສກໍດີ, ແຕ່ຢ່າຕາຍເພາະວ່າຂີ້ປາກຜູ້ໃດ. ຄວາມບໍ່ສົມບູນຂອງຊີວິດບໍ່ໄດ້ດີຂຶ້ນເພາະວ່າຂໍພອນຈາກສິ່ງສັກສິດ, ແຕ່ຂຶ້ນຢູ່ກັບຄວາມກ້າຫານລົງມືປ່ຽນເຈົ້າຂອງ. ທີ່ມັນເອົາກັບຄືນມາບໍ່ໄດ້ຕ້ອງຝຶກຍອມຮັບ, ທີ່ລັ້ງໄວ້ບໍ່ຢູ່ຕ້ອງຝຶກອວຍພອນໃຫ້ເຂົາໄປດີ, ທີ່ຄວ້າໄວ້ບໍ່ໄດ້ຕ້ອງຝຶກຮູ້ພໍໃຈໃນສິ່ງທີ່ມີຢູ່. ຂີ້ຟ້າລາລັບບໍ່ແມ່ນວ່າຊິລັບຫາຍ, ຄົນລົ້ມບໍ່ແມ່ນວ່າຊິລົ້ມໄປຕະຫຼອດ. ແຄ່ໃຈຍັງໄຫວ, ຄົນກໍຍັງຢືນ. ບໍ່ມີໃຜພະຍຸງໂຕເຮົາໄດ້ດີທໍ່ເຮົາ, ເພາະວ່າຄົນພະຍຸງກໍບໍ່ຮູ້ວ່າຊິຜັກເຮົາລົງອີກມື້ໃດ. ບໍ່ມີໃຜຮັບມືກັບບັນຫາຂອງເຮົາໄດ້ດີສ່ຳເຮົາ, ເພາະເລື່ອງຂອງເຮົາມີເຮົາທີ່ເຂົ້າໃຈທີ່ສຸດ. ບໍ່ມີໃຜມອບຄວາມເຂັ້ມແຂງທີ່ດີທີ່ສຸດໃຫ້ໂຕເຮົາໄດ້ ນອກຈາກເຮົາຊິດຶງຄວາມເຂັ້ມແຂງອອກມາໃຫ້ເຈົ້າຂອງຄັບ. ມີເງິນດຽວກໍມີໝູ່, ບໍ່ມີເງິນໝູ່ກໍຫາຍ. ມີເງິນຄຳເວົ້າກໍເປັນປາດ, ບໍ່ມີເງິນຄຳເວົ້າກໍເປັນແຄ່ລົມ. ມີເງິນແຄ່ດີດນິ້ວຄົນກໍໄດ້ຍິນ, ບໍ່ມີເງິນຮ້ອງໃຫ້ຕາຍກໍບໍ່ມີໃຜເຫັນ. ມີເງິນແກ້ຜິດເປັນຖືກໄດ້, ບໍ່ມີເງິນບາງເທື່ອຖືກກໍສູ້ຜິດບໍ່ໄດ້. ເງິນມັນຊື້ໄດ້ສູ່ຢ່າງ, ແຕ່ມັນຊື້ເວລາຊີວິດແລ້ວກໍມິດແທ້ບໍ່ໄດ້. ບາງເທື່ອມັນກໍຊື້ຄ່າຂອງຄົນໄດ້, ບໍ່ຕ້ອງໂທດໃຜ, ຕາບໃດທີ່ສັງຄົມຍັງແລກສິນຄ້າດ້ວຍເງິນຕາ. ເງິນ